ଆମର୍ ଇ କୋଶଲ ମାଟିର କଲାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ୍ କର। ନାଁଟା ମୋର ଗୋ ମାମୁଁ, ନାଁଟା ମୋର। ତାଳି ଦେ। ତୁସରା ବଟେ ଥାନା ମୋର ମାମୁଁ, ଜିଲ୍ଲା ବଲାଙ୍ଗୀର ଗୋ ରାଜା, ଜିଲ୍ଲା ବଲାଙ୍ଗୀର। ମୋର ନାଁ ଗାଁ ପଚରୁଛ ନାଇଁ କି? ଆର୍ ଶୁନ ତ କହି ଦେଉଛେଁ, ନାଁଟା ମୋର ଗୋ ମାମୁଁ, ନାଁଟା ମୋର। ହେ ତୁସରା ବଟେ ଥାନା ମୋର ମାମୁଁ, ଜିଲ୍ଲା ବଲାଙ୍ଗୀର ଗୋ ପିଲା, ଜିଲ୍ଲା ବଲାଙ୍ଗୀର। ଏ ବନ ବିହାରୀ ବରି ନାଁ ମୋର, କୋନ ଗାଁରେ ମୋର ଘର। ଏ ବନ ବିହାରୀ ବରି ନାଁ ମୋର, କୋନ ଗାଁରେ ମୋର ଘର, ହଏ ଗୋ ମାମୁଁ ମୋର। ଆର୍ ସବେ କହେସନ୍ ବନ ବିହାରୀ ବାଣୀ, ବଡ଼େ ରସାଲି ଗୋ ପିଲା ଗୋବର ଗୁଆଲି। ହେ ପଚରେଇ ପଚରେଇ ଆଏବ ମାମୁଁ, ଆମର୍ ଗାଁ ବୁଲି ଗୋ ରାଜା ବନ ବିହାରୀ ବୋଲି। ହି ଜାନି ଶୁନି କେତେ ପଚରଛ ନାଟା ମୋର। ମୋର ଠାନେ ଅଛେ କେ ମାମୁ ଗୋ କାମ କର। ଇ ଗାଁ ରସିଆ ପିଲେ ଗୁଟା 15। ବାଟେ ଛେକି ମାଗୁଥିଲେ ଗୋ ମୋର ମୋବାଇଲ ନମ୍ବର। ହରବନ ବିହାରୀ ବୋଲି ନାଁ ମୋର। ହେ ଗୁନା ଗାଁରେ ମୋର ଘର। ହରବନ ବିହାରୀ ବୋଲି ନାଁ ମୋର। ଆରେ ଗୁନା ଗାଁରେ ମୋର ଘର। ହଏ ଗୋ ମାମୁ ମୋର। ହେ ସବେ କହେସନ୍ ବନ ବିହାରୀ ବାଣୀ, ବଡ଼େ ରସାଲି ଗୋ ପିଲା ଗୋପର ଗୁଆଲି। ପଚରେ ପଚରେ ଆଏବ ମାମୁ, ଆମର୍ ଗାଁ ବୁଲି ଗୋ ସତେ ବନ ବିହାରୀ ବୋଲି। ମାମୁ ଗୋ, କାଁ ହେଲା, ଗଲ କାଁ ବୋଲଥିରି? ବଚିଛ କେଁ? ହେନ୍ତା କେଁ? ମାମୁ, ମୋର ନାଁ କାଁ ପଚରୁଥିଲ ଯେ ଏବେ ହେଲା କେଁ? ଆଗୋ ପିଲା, ତୁଇ କରୁଥା, ମୁଇଁ ବି କରୁଥିସି ନାଇଁ କେଁ? ହେନ୍ତା ନାଇଁ ସେ ଗୋ ମାମୁ। ଆଘ ଜନ୍ମ, ଜନ୍ମ ପରେ ନାମ। ଗୁଟେ ଶିଶୁ ପୁତ୍ରଟେ ଜନ୍ମ ନାଇଁ ହେବାର ଆଗରୁ କେଭେ ବି ନାଁ ନି ଦିଆଯାଏ। ମୁଇଁ କାଏଁ ଦିନେ ଜନ୍ମ ହେନି, ମୋର ମାତାର ଗର୍ଭରେ କେତେ ଦିନ ରହିଥିନି, କେତେ ମାସ ରହିଥିନି, କାଏଁ ଦିନେ ଜନ୍ମ ହେନି ଯେ, ସେ କଥା ଟିକେ କହି ଦଉଛେଁ ଯେ ଶୁନ। ତୁମେ ପହେଲା ତ ନାଁ ପଚରାସ, ଆଘ ଜନ୍ମ, ତାପରେ ନାମ। ହେ ତୁମର ସାନଟାକେ ଧର ଯେ ହେବା। ଏ ମା ଶୁଣ ଶୁଣ, ଏ ସୁଜ୍ଞ ଜନ ଆଜ୍ଞା, ଦେଇ କରି ମନ। ଆରେ ଦେଇ କରି ମନ କି ଆଜ୍ଞା, ଦେଇ କରି ମନ। ଦେଇ କରି ମନ କି ଆଜ୍ଞା, ଦେଇ କରି ମନ। ମାମୁ ଗୋ, ଇଟା ହଉଛେ ଦ୍ୱାପର ଯୁଗର କଥା। ଆଚ୍ଛା। ହେ ମା, ଦ୍ୱାପର ଯୁଗରେ ଏ ଗୋପ ନଗରେ ଗୋ ଜଟିଲା ଉଦରେ ଜାତ। ଦ୍ୱାପର ଯୁଗରେ ଏ ଗୋପ ନଗରେ ମା ଜଟିଲା ଉଦରେ ଜାତ। 10 ମାସ 10 ଦିନ ମାତା ମୋର, 10 ମାସ 10 ଦିନ ମାତା ମୋର। ମାମୁ ଗୋ, କାଁ ହେଇଛେ ଜାନିଛ କେଁ? କାଁ ହେଇଛେ? ଆର୍ ରହିଲେ ଟି ଗର୍ଭ ବାସ ଗୋ ମୋର୍ ମାମୁ। ରହିଲେ ଟି ଗର୍ଭ ବାସ। ପିଲା ଗୁଆ, ହେ ମା, ଷଷ୍ଠୀ ପଞ୍ଚମୀରେ ପୋଷଣ କ୍ଷେତ୍ରରେ ଗୋ, ପୋଷଣ କ୍ଷେତ୍ରରେ। ଷଷ୍ଠୀ ପଞ୍ଚମୀରେ ପୋଷଣ କ୍ଷେତ୍ରରେ ମା, ପୋଷଣ କ୍ଷେତ୍ରରେ। ବୁଧବାର ରାତ୍ରି ଜନ୍ମ ଗୋ ମୋର ଗେହ୍ଲା। ତୃତୀୟା ପରେ। ପିଲା ଗୋ, ହି ମୋର୍ ଜନ୍ମ କଥା କହେଲା ବେଲେ, ସେ ସନ୍ତୋଷ ଦୀପ ରସିଆ ଗୋ, ସେ ସନ୍ତୋଷ ଦୀପ ରସିଆ। ଆଚ୍ଛା। ଢୁଲିଆ ଏବଂ ବାଣୀ କଳାରେ ମନମୁଗ୍ଧ ହୋଇ, ହଁ, 70 କୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି। ଆଚ୍ଛା। ସେ ଆଜ୍ଞାଙ୍କର ଆଶୀର୍ବାଦ ଆପଣ ଉପରେ ଥାଉ, ବୋଲ ଦେଖବା। ହରି ବୋଲ। ଯେହିଁ ଗଲେ ସେ ଆଜ୍ଞାଙ୍କ ଚଲା ପଥରେ ପୁଷ୍ପବୃଷ୍ଟି ହଉ, ବୋଲ ଦେଖବା। ହରି ବୋଲ। ଆର୍ କାଣା ହେଇଛେ ଜାଣିଛ କେଁ? କାଣା ହେଇଛେ? ହେ ମା, କୁଆଁ କୁଆଁ ରାବ ଦେଇ ଜନମିଲି ଗୋ, ପଡ଼ିଲି ଭୂମି ଉପରେ। କୁଆଁ କୁଆଁ ରାବ ଦେଇ ଜନମିଲି ମା, ପଡ଼ିଲି ଭୂମି ଉପରେ। ଶଶୀମୁଖୀ ମତେ ଗୋ ଭୂମିରୁ ଉଠାଇ, ଶଶୀମୁଖୀ ମତେ ମା ଭୂମିରୁ ଉଠାଇ। ପିଲା ଗୋ, ଇନା ହିନା ଭି ମୋର୍ କାଟିଲେ ଗୋ ମୋର୍ ଗେହ୍ଲା। ନାହିଁ ନାଭି ମୋର୍ କାଟିଲେ। କାଁ ହେଲା, ମୁଇଁ ତ ଜନ୍ମ ହେଇଗନି। ଆଚ୍ଛା। ତାପରେ କାଁ ହେଇଛେ ଜାନିଛ? କାଁ ହେଇଛେ? କାଁ ହେଇଛେ? କହେମି କି ନାଇଁ କହେ? ହେଟା କାଁ ହେଲା ଯେ ନାଇଁ କହେବୁ ଆରୁ? ସତେ କେଁ? ହଁ। ଏଇ ପରମାଣେ ଜନମ ଲଭିଲି ଆର୍ ମୁଇଁ ଗୋପ ଭୁବନରେ। ଆର୍ ଅନ୍ତାକ୍ଷରୀ ଗୀତା ମୋ ଜନ୍ମ ବାରତା ଅଛି ପ୍ରମାଣ ସେଠାରେ। ଅନ୍ତାକ୍ଷରୀ ଗୀତା ମୋ ଜନ୍ମ ବାରତା ଅଛି ପ୍ରମାଣ ସେଠାରେ। ଏହିପରି ଭାବେ ଜନମ ଲଭିଲି ମୁଇଁ ଗୋପ ଭୁବନରେ, ମୁଇଁ ଗୋପ ଭୁବନରେ। ହେ ଅନ୍ତାକ୍ଷରୀ ଗୀତା ମୋ ଜନ୍ମ ବାରତା ଅଛି ପ୍ରମାଣ ସେଠାରେ। ଆରେ ଅନ୍ତାକ୍ଷରୀ ଗୀତା ମୋ ଜନ୍ମ ବାରତା ଅଛି ପ୍ରମାଣ ସେଠାରେ। ତୃତୀୟ ଅଧ୍ୟାୟ 92 ପୃଷ୍ଠା ଏକଥା ଅଛି ପ୍ରମାଣ। ମାମୁଁ ଗୋ, ଏକଥା ଅଛି ପ୍ରମାଣ। ହେ ମନରେ ସନ୍ଦେହ ହେଲେ ସୁଜ୍ଞଜନ ଯାଇ ଦେଖ ପୁରାଣ। ହେ ମନରେ ସନ୍ଦେହ ହେଲେ ସୁଜ୍ଞଜନ ଯାଇ ଦେଖ ପୁରାଣ। ଗୀତ ଲେଖିଛନ୍ତି ମାମୁଁ, ଗୀତ ଲେଖିଦେଲେ ପିଲା। ଆର୍ ସେ ନରୋତ୍ତମ ଯୁଗୀମରା ଠାରେ ଗୋ ମାମୁଁ ତାଙ୍କରି ଗ୍ରାମ। ଯୁଗୀମରା ଠାରେ ଗୋ ରାଜା ତାଙ୍କ, ହେ ତାଙ୍କରି ଗ୍ରାମ। ମୁଇଁ ତ ଜନ୍ମ ହେନି। ହଁ। ଜନ୍ମ ହେଲା ପରେ ମତେ ନାଁ ଦେଇଥିଲେ। ନାଁ ଦେଇଥିଲେ? ହଏ, ହଏ। କାଁ ବୋଲି ଦେଇଥିଲେ? କାଁ ବୋଲି ଦେଇଥିଲେ ଜାନିଛ କେଁ? କାଁ ବୋଲି? ମୋର ନାଁ ହଉଛେ କୁଟିଲା। ଆଚ୍ଛା। ମତେ କୁଟିଲା ବୋଲି ନାଁ ଦେଇଥିଲେ ଗୋ ମାମୁ। ହେନ୍ତା ବୁଝାଲେ ବୁଝି ହେବା? କେନ୍ତା ସେ? ତୋର ନାଁ କେ ଟିକେ ବୁଝାଇଲେ ପଦ ଆକାରେ। କୁଟିଲା। ଇ ତିନି ଅକ୍ଷର। ଇ କୁଟିଲା ତିନି ଅକ୍ଷର ତାହେଲେ ବୁଝେଇ ଦଉଛେ, ହଁ। ଶୁନ। ହଁ। ହେ। ବୁଝା। ହେ ମାମୁ ଗୋ। ଏ ଶୁନ ଗୋ ଶୁନ ମୋର ନାଁ ସତେ ଗୋ, ଇ ନାଁ ସତେ। ହେ ପିଲାରେ, ଯୁଗେ ଯୁଗେ ଅଛେ ମୋର ନାଁ ଯେତେ ଗୋ, ନାଁ ଯେତେ। ଆରେ କୁଟିଲା ମୋର ନାଁ ମାମା, କୁଟିଲା ମୋର ନାଁ ଗୋ, ପଛାରୁ କେତେ। ଆରେ କୁଟିଲା ମୋର ନାଁ ମାମା, କୁଟିଲା ମୋର ନାଁ ମେଛା, ପଚାରୁ କେତେ। ମାମୁ ଗୋ, ଶୁନ ଗୋ ଶୁନ ମୋର ନାଁ ସତେ ଗୋ, ନାଁ ସତେ। ପିଲାରେ, ଯୁଗେ ଯୁଗେ ଅଛେ ମୋର ନାଁ ଯେତେ ଗୋ, ନାଁ ଯେତେ। ଆରେ କୁଟିଲା ମୋର ନାଁ ମାମୁ, କୁଟିଲା ମୋର ନାଁ ଗୋ, ପଚାରୁ କେତେ। କୁଟିଲା ମୋର ନାଁ ମାମୁ, କୁଟିଲା ମୋର ନାଁ ଗୋ, ପଚାରୁ କେତେ। ପୁରାଣ ଗୀତାର ସାର ଶାସ୍ତ୍ର ମତ ପ୍ରକାର, ପୁରାଣ ଗୀତାର ସାର ଶାସ୍ତ୍ର ମତ ପ୍ରକାର। ହେ ମାମୁ, ହେ ଗୁଟେ ଗୁଟେ କରି କହୁଅଛେଁ ତୋତେ ଗୋ। କୁଟିଲା ମୋର ନାଁ ମାମୁ, କୁଟିଲା ମୋର ନାଁ ଗୋ, ପଚାରୁ କେତେ। ଆରେ କୁଟିଲା ମୋର ନାଁ ମାମୁ, କୁଟିଲା ମୋର ନାଁ ଗୋ, ପଚାରୁ କେତେ, ପଚାରୁ କେତେ। ପିଲାଙ୍କୁ କୁଟିଲା। ଇ ତିନି ଅକ୍ଷର ପଚରିଥିଲ ନାଇଁ କେଁ? ଇ କୁଟିଲା ତିନି ଅକ୍ଷର ଗୋ ମାମୁ, ବ୍ରହ୍ମା ବିଷ୍ଣୁ ମହେଶ୍ୱର। ଆର୍ ବାନ୍ଧି ବୋଲି ଯେ ମୁଁ ଦୁଇଟି ଅକ୍ଷର, ବ୍ରହ୍ମା ଯଜ୍ଞରୁ ବାହାର। ହଏ ଗୋ ମାମୁ, ବ୍ରହ୍ମା ଯଜ୍ଞରୁ ବାହାର। ବିଧବା ବାଲ୍ୟ କାଳରୁ ଗୋ ମାମୁ ମା ଘର ଯାଏ ଦିନ। ମୁକ୍ତି ଗୀତା ଦେଖ ସାଧୁ ଜନ, ଏକଥା ଅଛି ପ୍ରମାଣ। ହଏ ଗୋ ମାମୁ, ଏକଥା ଅଛି ପ୍ରମାଣ। ଗୀତ ଲେଖେ ନରୋତ୍ତମ ଗାଇ ରାଧା କୃଷ୍ଣ ନାମ, ଗୀତ ଲେଖେ ନରୋତ୍ତମ ଗାଇ ରାଧା କୃଷ୍ଣ ନାମ। ହେ ମାମୁ, ଆ ବୁଲି ଯିମା ଗୁରୁ ଘରକେ ଗୋ। କୁଟିଲା ମୋର ନାଁ ଗଲା, କୁଟିଲା ମୋର ନାଁ, କୁଟିଲା ମୋର ନାଁ ମାମୁ, କୁଟିଲା ମୋର ନାଁ ଗୋ, ପଚାରୁ କେତେ, ପଚାରୁ କେତେ, ପଚାରୁ କେତେ। ମାମୁ ଗୋ, ପିଲା କାହିଁ ଗଲେ ବୋଲିଛେ? ନା ଗୋ, ତୁମେ ହେଲେ ମୋର୍ ମାମୁକେ ହାଇ ଦେଇଥିଲେ କାଁ ହେବା ଯେ? ହୁକାର ହେଲେ ଦେଲେ କାଁ ହେବା ଯେ? ଆଗୋ ମାମୁଁ, ମୋର ନାଁ ପଚରାଲ, ମୋର ଗାଁ ପଚରାଲ, ହଁ। ମୋର ସବୁ କିଛି ପଚରାଲ ପିଲା। ଆଚ୍ଛା। ତାହେଲେ ମୁଇଁ ଯାଏସି, ଯିମି ନ। ତମେ? ହଏ, ହଏ। ଯିବାଟା ଯିବ ରେ ମା। ହେଲା ଯେ। ଟିକେ ଖାଲି ଦିଅ ଆର୍ ପଲେଇ ଯିବ ନ। କାଣା ଦେମି? ହେଟା ତ ଜାନୁଛୁ। ଚଟନି ଟିକେ ଦେ ଆର୍ ପଲେଇ ଯିବ। ସତେ କେ? ହେଟା ତ ଛିଡ଼ି ଛୁଡ଼ା ଗଲା ନ। ହଁ। ଇ ଭଲ୍ ଯଦି ପାଇଛେ, ଏ ରାଜା ରେ, ଭଲ୍ ପାଉଥିବୁ। ମୋର କସମ ଖାଇଛେ, ସୁନାରେ ଧୋକା ନାଇଁ ଦେବୁ। ଆହା! ମୁଲୁ ମୁଲୁ ହେନ୍ତା ନୁହେଁ। ମରା। ଖାଇଦେ, ଖାଇଦେ। ମରା ରେ। ଖାଇଦେମି ହେତକ ଜାନୁଥିବୁ। ଆରେ ମରା, ଏ ମରା ରେ। ଖାଇଦେମି ହେତକ ପସ୍ତଉଥିବୁ। ଖାଇଦେ, ଖାଇ ସାରଲେ ନାଇଁ ଦେଖମା। ଭଲ୍ ଯଦି ପାଇଛ, ରାଜା ରେ ଭଲ୍ ପାଉଥିବୁ। ମୋର କସମ ଖାଇଛ, ସୁନା ଗୋ ଧୋକା ନାଇଁ ଦେବୁ। ମରା, ମରା ରେ।